ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ 10ଟା ରାଜ୍ୟ ଆର୍ ଦୁଇଟା କେନ୍ଦ୍ରଶାସିତ ଅଞ୍ଚଳର 50,000 ଗାଁର 65 ଲାଖ୍ ଲୋକକୁ ସ୍ୱାମିତ୍ୱ କାର୍ଡ ଦେବେ। ପ୍ରଧାନମନ୍ତ୍ରୀ ଆଘନୁ ଗାଁର ଲୋକମାନଙ୍କର ଅର୍ଥନୈତିକ ବିକାଶ ଲାଗି ସ୍ୱାମିତ୍ୱ ଯୋଜନାର ଶୁଭାରମ୍ଭ କରିଛନ୍। ଇଥିଲାଗି 3,17,000 ଗାଁନ ଡ୍ରୋନ୍ ସର୍ଭେ କରାଯାଇଥିଲା। ଦେଶର 1,53,000ଟା ଗାଁର ଲୋକମାନକୁ ଦେବାର୍କେ 2 କୋଟି 25 ଲାଖ୍ ସ୍ୱାମିତ୍ୱ କାର୍ଡ ବନାଯାଇଛି ବୋଲି ସୂଚନା ମିଲିଛି। ସଂସଦର ବଜେଟ୍ ଅଧିବେଶନ ଆଏବା 31 ତାରିଖନୁ ମୂଲ ହେବା। ପହେଲା ଖେପ୍ ଅଧିବେଶନ ଜାନୁଆରୀ 31 ତାରିଖନୁ ମୂଲ ହେଇକରି ଫେବୃଆରୀ 13 ତାରିଖ ତକ୍ ଚାଲବା ଆର୍ ଦୁଇ ନମ୍ବର ଖେପ୍ ଅଧିବେଶନ ମାର୍ଚ୍ଚ 10ନୁ ଏପ୍ରିଲ 4 ତାରିଖ ତକ୍ ଚାଲବା ବୋଲି ଜଣାପଡ଼ିଛି। ଜାନୁଆରୀ 31 ତାରିଖ ଦିନ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ରାଜ୍ୟସଭା ଆର୍ ଲୋକସଭାର ମିଲିତ ବୈଠକକେ ସମ୍ବୋଧନ କରବେ। ଇତାର ଉତରୁ ଅର୍ଥନୈତିକ ସର୍ଭେ ରିପୋର୍ଟ ଉପସ୍ଥାପନ ହେବା। ଫେବୃଆରୀ 1 ତାରିଖ ଦିନ ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ 2025-26 ଆର୍ଥିକ ବଛରର ବଜେଟ୍ ଉପସ୍ଥାପନ କରବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ସକାଲ 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 118 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ସେହି ଦିନ ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। ଭୁବନେଶ୍ୱର ୟୁନିଟ୍ 5ନ ଆଏବା 20 ତାରିଖ ସୋମବାର ଦିନ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ମୁଖ୍ୟମନ୍ତ୍ରୀଙ୍କର ଅଲଗା ଗୁରୁତ୍ୱପୂର୍ଣ୍ଣ କାମ ରହୁଥିବାନୁ ଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଓଡ଼ିଶା ହାଇକୋର୍ଟର ମୁଖ୍ୟ ବିଚାରପତି ଜଷ୍ଟିସ ଚକ୍ରଧାରୀ ଶରଣ ସିଂ ଆଏବା କାଏଲ୍ ଅବସର ନେଉଛନ୍। ଜଷ୍ଟିସ ସିଂଙ୍କର ଅବସର ନେଲା ଉତରୁ ହାଇକୋର୍ଟର ବରିଷ୍ଠ ବିଚାରପତି ଜଷ୍ଟିସ ଅରିନ୍ଦମ ସିହ୍ନାଙ୍କୁ କାର୍ଯ୍ୟକାରୀ ବିଚାରପତି ଭାବେ ନିଯୁକ୍ତି ଦିଆଯାଇଛି। ଗଲା କାଏଲ୍ ଇ ବାବଦେ କେନ୍ଦ୍ର ଆଇନ ମନ୍ତ୍ରଣାଳୟ ତରଫୁ ବିଜ୍ଞପ୍ତି ବାହାରିଛେ। ଆଏବା 20 ତାରିଖନୁ ଜଷ୍ଟିସ ସିହ୍ନା ମୁଖ୍ୟ ବିଚାରପତି ପଦ ଥି କାର୍ଯ୍ୟ କରବେ ବୋଲି ବିଜ୍ଞପ୍ତି ଥି କୁହାଯାଇଛି। ରାଜ୍ୟ ସରକାରଙ୍କର ଜଙ୍ଗଲ, ପରିବେଶ ଆର୍ ଜଲବାୟୁ ପରିବର୍ତ୍ତନ ବିଭାଗ ତରଫୁ ଆଏଜ୍ ହୀରାକୁଦ ଜଲଭଣ୍ଡାରନ ପକ୍ଷୀ ଗଣତି ହେବା। ହୀରାକୁଦ ବନ୍ୟପ୍ରାଣୀ ଡିଭିଜନ ତରଫୁ ଇ ଗଣନା କରାଯିବା ବୋଲି ବନ୍ୟପ୍ରାଣୀ ଡିଭିଜନ ଡିଏଫ୍ଓ ଅଂଶୁ ପ୍ରଜ୍ଞା ଦାସ କହିଛନ୍। ଚଳିତ ବର୍ଷ ବାର୍ଡ ସେନ୍ସସ୍ ହୀରାକୁଦ ଆମେ ପୁରା 550 ସ୍କୋୟାର କିଲୋମିଟର ହୀରାକୁଦ ୱେଟଲ୍ୟାଣ୍ଡ ବା ହୀରାକୁଦ ରିଜର୍ଭରକୁ କଭର କରି କରୁଛୁ ଏବଂ ଏଥିରେ ଆମେ 21ଟି ସେକ୍ଟର ବନେଇଛୁ। 21ଟି ସେକ୍ଟରକୁ 32ଟି ଟିମ୍ ଆମର କଭର କରୁଛନ୍ତି ଏବଂ ଫରେଷ୍ଟର ଷ୍ଟାଫ ମଧ୍ୟ ଅଛନ୍ତି। 20ଟି ସପୋର୍ଟିଂ ଷ୍ଟାଫ ମଧ୍ୟ ଆମେ ଦେଇଛୁ। 70 ଜଣ ପାର୍ଟିସିପେଣ୍ଟସ ଟୋଟାଲ ଅଛନ୍ତି। ସକାଳ 6ଟାରୁ ଆରମ୍ଭ ହେଇଗଲାଣି ବର୍ଡ ସେନ୍ସସ୍ ଏବଂ ସନ୍ଧ୍ୟା 6ଟା ପର୍ଯ୍ୟନ୍ତ ଚାଲିବ। ନ୍ୟାସନାଲ ବୁକ୍ ଟ୍ରଷ୍ଟ, ଏନ୍ବିଟି ଆର୍ ସେତୁ ଅନୁଷ୍ଠାନ ତରଫୁ ଆଏଜ୍ ସମ୍ବଲପୁରର ପିଏଚ୍ଡି ପଡ଼ିଆ ଠାନେ ପୁସ୍ତକ ମେଲା ମୂଲ ହେବା। 9 ଦିନିଆ ପୁସ୍ତକ ମେଲାକେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଉଦ୍ଘାଟନ କରବାର କାର୍ଯ୍ୟକ୍ରମ ରହିଛେ। ପୁସ୍ତକ ମେଲା ସକାଲର 11 ବଜେନୁ ରାତି 9 ବଜେ ତକ୍ ଖୁଲା ରହେବା। ମେଲା ଥି 200ଟା ଷ୍ଟଲ୍ ରହେବା ଆର୍ ଫି ଦିନ ଭିନ୍ ଭିନ୍ କାର୍ଯ୍ୟକ୍ରମ ହେବା। ଦେବଗଡ଼ ଜିଲ୍ଲା କୃଷି ବିଭାଗ ତରଫୁ 5 ଦିନିଆ ଜିଲ୍ଲା ସ୍ତରୀୟ କୃଷି ଯନ୍ତ୍ରପାତି ମେଲା ଆର୍ କୃଷି ମହୋତ୍ସବ ଉଦ୍ଘାଟିତ ହେଇଯାଇଛି। କାର୍ଯ୍ୟକ୍ରମକେ ଦେବଗଡ଼ ବିଧାୟକ ରୋମାଞ୍ଚ ରଞ୍ଜନ ବିଶ୍ୱାଳ ଆର୍ ଜିଲ୍ଲାପାଲ କବୀନ୍ଦ୍ର କୁମାର ସାହୁଙ୍କର ସହିତେ ବିଭାଗର ଭିନ୍ ଭିନ୍ ଅଧିକାରୀମାନେ ଯୋଗ ଦେଇଥିଲେ। ପ୍ରଦର୍ଶନୀ ମେଲା ଥି ପାଖାପାଖି 50ଟା ଷ୍ଟଲ୍ ଖୁଲା ଯାଇଛି। କଲାହାଣ୍ଡି ଜିଲ୍ଲା ଭବାନୀପାଟଣା ଠାନେ ଜିଲ୍ଲା ସ୍ତରୀୟ କଲାହାଣ୍ଡି ଉତ୍ସବ ଘୁମରା 2025 ଗଲାକାଏଲ୍ ଉଦଯାପିତ ହେଇଯାଇଛି। ଉଦଯାପନୀ ବେଲବୁଡ଼େ ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଯୋଗ ଦେଇକରି କଲାହାଣ୍ଡିର ସାହିତ୍ୟ, ସଂସ୍କୃତି ଆର୍ ଐତିହ୍ୟ ବହୁତ ସମୃଦ୍ଧ ଆଏ ବୋଲି କହିଥିଲେ। ହକି ଇଣ୍ଡିଆ ଲିଗ୍ର ପୁରୁଷ ବର୍ଗ ଥି ହାଇଦ୍ରାବାଦ ତୋଫାନ୍ସ ଆର୍ ତାମିଲନାଡୁ ଡ୍ରାଗନ୍ସ ଭିତରେ ବେଲବୁଡ଼ର 6 ବଜେ ଆର୍ ଟିମ୍ ଗୋ-ନାସିକା ଆର୍ ୟୁପି ରୁଦ୍ରାସ ଭିତରେ ରାତିର୍ 8 ବାଜିକରି 15 ମିନିଟ୍ ଥି ଖେଲ୍ ହେବା। ଇ ଦୁହି ମ୍ୟାଚ୍ ରାଞ୍ଚି ଠାନେ ଖେଲା ଯିବା। ଗଲାକାଏଲ୍ ହେଇଥିବାର ମହିଳା ବର୍ଗ ଥି ମ୍ୟାଚ୍ ଥି ଏସ୍ଜି ପାଇପର୍ସ ସୁରମା ହକି କ୍ଲବକେ 2-0 ଗୋଲ୍ ଥି ହରେଇଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର ସୁନ୍ଦରଗଡ଼, କଲାହାଣ୍ଡି, କନ୍ଧମାଲ, କୋରାପୁଟନ ଘନ କୁହୁଡ଼ି ଦେଖାଯିବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ରାଜ୍ୟର ବାକି ଜିଲ୍ଲାମାନକେ ଭିଲ୍ କୁହୁଡ଼ି ହେବା। ଆଏବା 4 ଦିନ ତକ୍ ପାଗ ଏନ୍ତା ରହେବା ବୋଲି ପାଣିପାଗ ବିଜ୍ଞାନ କେନ୍ଦ୍ର କହିଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆରା ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।